ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሰዓት 1 እዝህር እስክ ሰዓት 3 እንዴ ትቀደመት፣ እት ነፍሰ ለምሴት ምን ሰዓት 7 እስክ ሰዓት 9 ትትደገም። ምን ሰዓት 1 ናይ ላሊ እስክ ሰዓት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሐይሳም መተንስያትና። ዮም 25 የናይር ሰነት 2019 ቱ፣ ከና ዮም በርናምጅና እግል ነንበት አክባር ለሰዓት እቀርብ እግልኩም ክሰልፍ ለዐበየ ርእሱ። ርኢስ ውዘራእ ኢትዮጵያ አብይ አሕመድ ዐሊ፣ ስያደት ኤረትርያ እንደ ሀመሻ ምን ባጽዕ እስክ አዲስ አበባ ለትአቴ ገበይ ባቡር እትፋቅየት ምስል ኢጣልያ ፈረመ። እት መደት ሕኩም ወያኔ ወዚር እዕላም አቶብያ ለዐላ ወአዜ ዕዱ መክተብ ሕዝብ ብአዴን ናይ አምሐራ በረኸት ስምኦን እብ ፈሳድ ማል ሰጀነ። ለዐባይ ርእስ አክባር ቱ ልትሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ረኢስ ውዘራእ ኢትዮጵያ አብይ አሕመድ ምን ባጽዕ አስክ አዲስ አበባ ለትአቴ ገበይ ባቡር ለከስስ ምስል ኢጣልያ እትፋቅየት ፈረመ። ርኢስ ውዘራእ ኢትዮጵያ አብይ አሕመድ ዐሊ፣ ምን ሚነት ኤረትርያ ባጽዕ አስክ ዓሲመት ኢትዮጵያ አዲስ አበባ ለትአቴ ገበይ ባቡር እብ መዓወነት ኢጣልያ እግል ትሸቄ ምስል ታንጃሁ ርኢስ ውዘራእ ኢጣልያ እትፋቅየት ክም ፈረመ እተ ሸርሕ እቱ ለህለ ወቅት፣ ምን ጀህት ኤረትርያ ለገብአ ልግበእ መስኡል ሓድር ሰበት ይዐለ፣ እግል ብዝሓም ኤረትርይን ለአትሃጌ ለህላ መውድዕ ኸጢር ጋብእ ሀላ። ብዝሓም ኤረትርይን ስያስይን እሊ አብይ አሕመድ እት ሽኡን ኤረትርያ ለአርእዩ ለህላ መትአታታይ ቱ ሐቆለ ቤለው፣ ስያደት ኤረትርያ ኸጥ አሕመር ተ እት ልብሎ ለሐዝሮ ህለው። ኢሰያስ አፈወርቂ ወአብይ አሕመድ ፍንጌ ኤረትርያ ወኢትዮጵያ ምን እትፋቅየት ሰላም ወድው ሐር፣ ስያደት ኤረትርያ እት ብቆት ለከሬ በረ ምን ድብሎማስየት ላቱ ወዓዝ ወእትፋቅያት ወዱ ክም ህለው ልትአመር። ቀደም እላመ አብይ አሕመድ፣ ኤረትርይን ለኢሐድረው እተ መናሰበት፣ ምስል እማራት ኸጥ ዐነድር ፕትሮል ፍንጌ ዐሰብ ወአዲስ አበባ እትፋቅየት ክም ፈረመ ለልትፈቀድ ቱ። ኢሰያስ አፈወርቂ እግል አብይ አሕመድ፣ ዲብ ኤረትርያ ክም ምራዱ እግል ሊዴ ሰላሕየት ታመት ሃይቡ ክምሰል ሀላ ለልትአመር ቱ። ከሐይሳም መተንስየትነ፣ እሊ ለከስስ ዝያድ እት ሞዳይ ሚቱ አክባሩ እግል ነሐልሉ እግልኩም ቱ። እት መደት ሕክም ወያኔ ወዚር እዕላም ለዐላ ወአዜ ዕዱ መክተብ ተንፊዚ ሕዝብ ብአዴን ናይ አምሐራ በረኸት ስምኦን ማል አትባዴከ እንዴ ትበህላ ስጁን ሀላ። እሊ ዲብ ዮም 23 የናይር ሰነት 2009 እብ ልጅነት መካፍሐት ፈሳድ አቅሊም አምሐራ እት አዲስ አበባ ለትጸበጠ በረኸት ስምኦን፣ ምስሉ ታደሰ ካሳ ለልትበህል ብዕድ መስኡል ናይለ ሕዝብ ጽቡጥ ሀላ። በረኸት ስምኦን፣ አና ኢኮን ማል እግል እዝመት ለእመልከ ቤት ከማን አለብዬ፣ ወእብሊ እለ ትህመት እላ በሪእ ምነ አና እንዴ ልብል ሁጉይ ሀላ። በረኸት ስምኦን ምን መዋሊድ ኤረትርያ እት ገብእ፣ እብ ሽዑር ወጠንየት ኢትዮጵያ ለልትቀሌ፣ እትሊ ወቅት ቅሩብ ነህደት አቶብያ ለልብል ክታብ ክም ከትባ፣ ወምን አቶብያ አርድ ብዕድ እግል ልንበር ለኢለሐዜ፣ አቶብያ ለትብል መርደት እት ሐንጎሉ ሳብቀት እሉ ተ። ሓይሳም መተንስየትነ፣ እግል እለ ሳዐት እለ ዱሉይ ለዐለ አክባር ዲብ እለ ታምም ሀላ። ኬረን ሰእዮብ። ዶር ወሳእል እዕላም ወተዋስል እጅትማዒ እትሊ ዘመን። ሰኪን እብ ክልኤ ለአትፈንተያ መንፈዐት ሸርሕዋ። እት እደ ሙጅርም ምን ትትከሬ አርወሐት ተአበዴ፣ ወእት እደ ዶክቶር ምን ትትከሬ ሕሙም ተሓየ ልትበህል። እትሊ ዘበንና ህዬ፣ እለ ተርጀመት እለ አስክ ወሳይል እዕላም ወተዋስል እጅትማዒ ትጅህት ህሌት። ፈድል ተጠውር ተክኖሎጂ እዲና እት ኦሮት ዳመር ብድልት ህሌት። ዎሮትከ እት ምግሳዩ እንደ ሀላ፣ መዕሉማት ወአክባር እዲና እኩይ ወሰኒ ወሐሰቱ ወአማኑ እብ ስሁለት ረክብ ሀላ። እብ መስኡልየት ምጅተመዖም ለልሽዕሮ፣ ቀዋዒድ ወቀዋኒን ወሳይል እዕላም ወተዋስል እጅትማዒ እንደ ተተበዐው፣ ሴፈ ዕልም ወተጠውር ልትዐንደቆ ከገበይ ዐማር ወምስተቅበል እበ ልሄሮ። ጨቢብ አፍካሮም ወመስኡልየት ምጅተመዖም ለኢከስሶም ህዬ፣ ደላሊክ በዳ ወሞት ለህንድጎም። እታ ሰነት 1994 እት ደውለት ሩዋንዳ ለዝያድ 800,000 አርወሐት ሸዐብ ሙሳልም ለአብዳ ሐርብ ሁቱ ቱትሲ ዶር ወሳይል እዕላም ወዝያድ ህዬ ለእብ RTLM ለልትአመር እተ ዶል ለህይ እብ ሕኩመት ሩዋንዳ ልትመለክ ለዐላ ራድዮ ወተለፍዝዮን ዶሩ እት ፈነ ሸዐብ ለትኬለመ ክም ዐላ ተእሪክ እዲነ ስጁል ሀላ። ክነ ክም ዮም ተዋስል እጅትማዒ ጥዉር ምን ለዐለ ህዬ ዝያድ ወትኬለመ ለልብሎመ ህለው ወለአማንመ ህታታ። እግል ዲክታቶሪን ሜርሐት ድወል ቅብለት አፍሪቅየ ወዐረብ አቅሩዶም ክምሰል ልትነቀል ለወዳ እንትፋዳት ወሐረካት ሸዐብ ደቅብ ክምሰል ለህሌ እግሉ ወእንዴ ጨፍለቀ ክምሰል ተርፍ ለኢገብአ እብ ሰበብ ተጠውር ተዋስል እጅትማዒ ወወሳይል እዕላም ክምሰልቱ እስባታት አስክ አዜ ልትርኤ ሀላ። ለእግል መደት ረያም እብ ዲክታቶሪን ሌጠ እንዴ ትመለካ፣ ክርን ወንሳል ሸዐብ ላግም ለዐላ ወሳይል እዕላም ሕኩማት ህዬ ዕምሩ ለሐጭር ሀላ። ዲብ ናይነ ኤረትርዪን ምን እንርኤ ህዬ፣ ለእግል መደት 20 ሰነት ትሰመዕ ለይዐለት ክርን ሸዐብና፣ ምን ሽርሐት መጺጸቱ ወመሻክሉ እንዴ ሐልፋ፣ ለዲብ ኤረትርያ ዝማም ሕክም ጻብጥ ለሀለ ንዛም ዲክታቶር ግድም ከፌከ እግል ልበሉ ቃድር ሀላ። እሊ ዛልም ንዛም፣ ዶር ናይ ተዋስል እጅትማዒ ምን አመራቱ ህዬ፣ ተጠውር ኢንተርኔት እስክ ቀደም ክምሰል ኢልብል ዋዲሁ ለሀላ። ምስል እሊመ፣ ለእብ ሳትላይት እግል ልትዐሬ ለቀድር ቃናት፣ እብ ለትፈናተ አግቡይ ዲብ ኤረትርያ ክምሰል ኢልሰመዕ እግል ልውዴ ስካብ ባዲ ምኑ ሀላ። እብ ሰበብ ጭዉይ ሕክም ስያሰቱ ወምን እስትዕማር ጋነ ለተአኬ ጽብጠቱ፣ እብ አላፍ ለልትዐለብ ሸዐብና ወዝያድ ህዬ ሸባባት እት ልጁእ ሰበት ሀላ፣ ምን ተጠውር እድንያ ተክኖሎጂ ልትባሸር ሀላ። እሊ እት ለዐል ለትሀደገ ኢጃብያት ተጠውር ሀለዮት ተዋስል እጅትማዒ ወወሳይል እዕላም ቱ። ቅባል እሊ ህዬ፣ እኪት ወሻክፈት ገበይ እንዴ ጸብጠ፣ ኤረትርዪን እብ ዲን፣ ቀባይል ወመናጥቅ እንዴ ፈናተ፣ እት ሕድ እንዴ ትፈረና ሕድ ክምሰል እምበሌዕ ዋዲነ ሀላ። እሊ እብ አንፋር ውሑዳም ሐሽምት ገብእ ለሀለ ፊራሮ ባዳም፣ እት ለትኬለመት ደረጀት እንዴ ኢበጽሕ፣ ጨበር ርምቦ እግል ልግባእ፣ ሰብ ገጽ ወዕሉማም ውላድ ዐድ፣ ፊራሮ ሕበር እንዴ ወደው፣ ሸዐብ እግል ለአፍህሞ ለአስትህል። ክእነ ለመስል ወሳይል እዕላም ወተዋስል እጅትማዒ፣ ሸዐብ አስክ ልብ ከሬ እቱ፣ እብ ሸፋግ ለኢተሐዬ ሽንርብ ሰበት ለሐድግ፣ ወክመ ናይ ርዋንዳ እት ሐርብ አድሕድ ወፈና ሰበት ካሬ፣ ምና እብ ሐርብ አድሕድ ለትቃመዶ ለህለው ተጅርበት ካፍየት ህሌት እግልነ። ሐሰት ሐቆ ደጋገመት አማን መስል ክመ ልትበህል፣ ለእብ ከብዶም ሌጠ ለልሐስቦ፣ መስተቅበል ሸዐቦም ወደውለቶም ለኢከስሶም፣ ምነ ልትወዘዕ አክባር ወመዕሉማት ሸዐብ ኤረትርያ ልብ እግል ልክሬ ዲቡ፣ ወኩሉ ለልትበህል ክምሰል አማን እግል ኢልሽቄ እቡ አትፋዝዖት ለአትሐዘ ሀላ። እለ ክእነ ለመስል ወሳይል እዕላም ወተዋስል እጅትማዒ፣ እብ ሑዳም ሰብ እኪት ወእብ ለህበት ብዕዳም እግል ልንበሮ ለጀርቦ ሌጠ እንዴ ኢገብእ፣ ዲክታቶርይን እት ክርሲሆም እግል ለሐጥጦ ወውሕደት ሸዐብ እግል ልሽተቶ ለልትነፍዕ እቡ አፍሳር ቱ። እሊ ህዬ ሸዐብ እንዴ ፈሀመ ወሐቴ እዴ እንዴ ገብአ፣ እብ ሐቁ እግል ኢልጣልብ ወንዳል ሳብት እግል ኢልህሌ እሉ፣ እብ ደያናት፣ ቀባይል፣ መናጥቅ ወሉቃት እንዴ ትፈናተ፣ ሐቴ ክልመት እግል ኢተህሌ እሉ እንዴ ትበህለ ለልትሐበክ አከይ አፍዓል ቱ። እት ፌስቡክ፣ ትዊተር፣ ዩትዩብ ወብዕድ እሉ ለመስል፣ እብ አስማዮም ወገጾም ለኢልትአመሮ፣ እብ አስማይ አድብር፣ መናጥቅ፣ ዕጨይ ወሐይዋናት እንዴ ሰመው ዲክታቶር ለልሐምዶ፣ አሽቃል በዳ ወመካይድ ጀብሀት ሸዕብየት እግል ዲሞቅራጥየት ወዐዳለት ክም ተጠውር ለልርኡ ዮም አለቡ ህለው። እሎም አስማዮም ወአስማይ አበጅቶም ለአፍርሀዮም እንዴ ተሐበዐው፣ እግለ እብ አስማይ አማኖም አስክ ሸዕቦም ሐቂቀት እግል ትብጸሕ ለልትጋደሎ እት ለአትካፎ ነብሮ ህለው። እሎም እንዴ ተሐበዐው ሸዕብየት ወበዐል ጋጸ ዲክታቶር ለልሐምዶ፣ ክምሰልሁመ ሰውርይን እንዴ ትመሰለው፣ እት ሳሐት መዓረደት እምበሌሆም ብዕድ እግል ለህሌ ለኢለሐዙ፣ አባይ ሸዐብ ኤረትርያ ንዛም ጀብሀት ሸዕብየት ክምቱ እት ለአምሮ፣ እግሉ እንዴ አዝመው ምኑ፣ ሰካኪኖም ለድድ ንዛም ሸዕብየት ብጉሳም ሐዎም ለልስሕሎ ወዲቦም ቅደት መሸንገል ለገብኦ፣ እብ ስሜት ሸዐብ ኤረትርያ ሐቴ እንዴ ኢለአወቁ፣ እብ ሸዐብ ሐምደ እግል ልርከቦ ለፈቱ፣ ህቶም ወለ ዲክታቶር ለልሐምዶ ሐቴ ፍንቲት ሰበት አለቦም፣ ኩሎም ሸዋጢን ወሳይል እዕላም ወተዋስል እጅትማዒ ክምሰልቶም ልብ ንክሬ እሎም። ኬረን ሰእዮብ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። እትሊ ናይ ዮም በርናምጅና፣ እምበል ሕዱድ ወርኢስ ሸርዒ፣ ስያደት ለበ ደውለት ብና እግል ኒበል እንቀድር እት ሐንቴ ለትብል አርእስ አቡ ምና እዱሉዩ ሀላ፣ ከመታብዐትኩም እንስኤ። እት ፍንጌ ኤረትርያ ወቶብያ ሰላም ገብአት ምን ሰምዐና ሑድ ዋድያም ይህሌና። እላ ሸዐብ ልርእያ ለሀለ ላኪን ፍገሪት ሰላም ታ ወላ ዲብ ብዕድ ነዓር ወአከይ መቅሬህ ለትነዲ መትፈራግ እቤት። እግልሚ ምን እምብል፣ ለሰላም ዝያድ ተርእዩ ለህሌት መኻውፍ በዝሕ ሀላ። ራድዮ ሰእዮብ እበ ሕድድት መቅደረቱ፣ መጥመጦር ልትረአ ለሀላ ተጠውራት እንዴ ለአሳድር፣ እብ ገበይ ሞዳይ ሚ ቱ አክባሩ ተሕሊላት ለህይብ ቱ ዐላ። ናይ ዮም ጽበጥ በርናምጅናመ፣ አተላላይ ናይላ ቀደም እለ ልትረአ ለዐላ ተሕሊላት ቱ። እትለ እዲና፣ ምነ ነአሸት እስክ ለዐቤት ወለጠወረት ደውለት፣ እብ ሕበር ለመልካሁ ስያደት ለልትበህል መፍሁም ሀላ። እብ አሳስ እትፋቅየት መነዘመት ምጅልስ ቅራን፣ ሐተ ደውለት ሰበት ሐወናት እግል ኢትትዘበጥ፣ አው ህዬ ሐተ ደውለት ደቅብ ወሒለት እቡ እንዴ ሸዐረት፣ ብዕደት ደውለት እግል ኢትውረር፣ እሊ መፍሁም ሕገ ወገለብ ገብእ እለን። ሐተ ሐተ ዶል፣ ገሌ ድወል ቃኑን እንዴ ኬደያ፣ እግል ገሌ ስያደት ለበን ድወል እንዴ ወራ ልትረአያ። እሊ እትሊ ክቱብ ለእንሰምዑ ላኪን፣ እትለ እዲና ርኡይ ኢኮን ወስምዖ እግል ንትናወል ቱ። እግልሚ ምን እምብል፣ ለገብአት ደውለት እብ ሒለት ስያደታ እግል ትትከየድ ትቀድር። ላኪን ኖሳ ስያደታ እግል ተእኪድ ለሰምሕ ርኡይ ኢኮን ወስምዖ። እትለ መደት እላ፣ እላ ደውለትነ ለእምብለ ኤረትርያ፣ እለ ምን ኮር ወቃብል ውሒዛ ሱድፍተ ህሌት። እት ኢትዮጵያ ርኢስ ውዘራእ እንዴ ገብአ ሽዩም ለሀለ ርኢስ ውዘራእ ኢትዮጵያ አብይ አሕመድ ዐሊ፣ እት ናይ ሰልፍ ዝያረቱ አስመረ ዶል መጽአ፣ ግረ እላ እት ቅድየት ኤረትርያ እት አካን ወዚር ኻርየት እንዴ ገብአኮ እሸቄ ርኤኩኒ ምን ገብእ፣ መትአታታይ ሽቁልኩም ኢልምሰል እትኩም ወኢትባው እግልዬ። ቅድየት ኤረትርያ እግል እታቤ፣ እሲ ወዲ አፌ ረስሚ የመሜኒ እት ልብል እብ ክብታ ከረያ ገና። ዲክታቶር እስያስ አፈወርቂ አዲስ አበባ እተ በጽሐ እተ መደት፣ ግረ እላ እት ፍንጌ ኢትዮጵያ ወኤረትርያ ሕዱድ ኢለአትሐዜነ። እበይ ህዬ ኩልነ እግል ትምራሕ ታመት መስኡልየት ሀይብከ ህሌኮ። እለ ህግየ እለ ህዬ ናይ መጃመለት ኢትምሰል እትከ እንዴ ቤለ፣ እት ቀደም ኩለ እዲነ አከደ እሉ። እሎም አንፋር እሎም እት ክእነ መስል መናሰባት ለልትሃገው ረአዮም ሌጣ ቱ እንዴ ትበህላ እብ አምሸሾት ለልትሐለፍ ኢኮን። ደውለት ወሸዐብ እንዴ ወከለው ልትሃገው ሰበት ህለው፣ እክል እለ ዐባይ ገዛፍ ኢኮን፣ ሐተ ክልመትመ ምን ለአፈግሮ ላዝም እግል ንትሃጌ እባ። ርኢስ ውዘራእ ኢትዮጵያ አብይ አሕመድ፣ እሱ ወዲ አፌ ወዚር ኻርየት ኤረትርያ እግል እግበእ የመሜኒ ልብል እት ህላ፣ ሚ በህለቱ ቱ? እስያስ እት ኤረትርያ ወዚር ኻርየት እግል ልግበእ ለቀድር ኤረትሪ ምን ኢራክባቱ፣ ከእግል እበይ ወዚር ኻርየት እግል ልግበእ ለየመመዩ? እግል ኖሱ እስያስ ህዬ፣ ምን ቱ ሺመት ሸርዕየት ለደሐረ እሉ? ማ እብ ሒለት ስላሕ ለረከብኮህ ሰልጣት ክም ምራጄ ለሐዜኩ እግል እሸይም እታቱ ልብለነ ሀላ። እለ ሐቆ ገብአ ህዬ፣ ሕነ ክም ሸዐብ ሑር ስያደተ ለተአከደት ደውለት ብነ እግል ኒበል እንቀድር? ዲክታቶር እስያስ ምን እስያስ በህላ ዲመ ቃብል ውሒዘ ሰበት ወዴ ለናዩ እንደ ሀመሽናሃ፣ እሊ መንበ ተቅይር ልትበህል ለሀላ ረኢስ ውዘራእ ኢትዮጵያ አብይ አሕመድ ዐሊ ህዬ፣ ደለ ተህየበቱ ስልጠት ሌጠ ነስእ። ህቱ ህዬ፣ እብ ስሜት ኢትዮጵያ፣ ምን ምዋጥኒን ኬንያ ወሱዳን እንደ አምጽአ፣ ሺመት ወካፈለ ገብእ። እት ደውለቱ እግል ልግበእ ለኢረድዩ፣ እት ብዕደት ስያደት ለበ ደውለት እት ገብእ፣ ከአፎ ክም ወህበት ልትከበቱ። እሊ አቶብየ መሬሕ ለሀላ ሹም፣ ሰላም ወገዋረ ሰኔት ለሐዘ ሀላመ፣ መረድ ሕልም ተወሴዕ ወእስትዕማር ናይ አብዕቦታቱ እቡ ሼክብ ሀላ፣ እንትባህ ወሕፍዝ ለአትሐዜ። እግል መሰል፣ ዲብ ጎንደር እለን ሰለስ ደውለት እብ ኦሮት ርኢስ እግል ልትመርሓ ተን ብህል ዐላ። ሰኒ ለአንተብሀ እሉ ህዬ ወለታብዐዩ፣ አናቱ ልመርሐን ለልብል ሐረካት ለርአ ዐላ። እብ ሰበት እለ ህግየ እለ፣ መሐመድ ዐብድላሂ ፈርማጆ፣ ምን በርለማን ወሰሐፊይን ዐዱ መሻክል ክም ሳደፈዩ ቀደም እለ ሃድጋም ዐልነ። ዲብ እለ፣ ጼነ በርለማን ወሰሐፊይን ለአለበ ኤረትርያ ህዬ፣ ረኢስ ውዘራእ ኢትዮጵያ ክም ምራዱ እት በራዲህ ልትርኤ ሀላ። ሐቆ እለ ዝያራት ወክም ሀረዲት ልደራገግ ለሀላ በረ ምን እስሉብ ዲፕሎማስየት ላቱ አፍዓል፣ አብይ አሕመድ እት እማራት ለገብአ ልግበእ ኤረትሪ ለኢሐድረየ መናሰበት፣ ምን ዐሰብ አስክ አዲስ አበበ ለልአቴ ኸጥ መዲድ ዐነድር ብትሮል እትፋቅየት ክም ፈረመ ተአመረ። እብሊ ሌጠ ኢበጥረ፣ ለትኬለመ ብዕድ ተጠውራት አተላለ። ርኢስ ውዘራእ ኢትዮጵያ እብ ውዘራእ ሕኩመቱ እንደ ተላ፣ እትለ ሳምን ዲብ ስዊዘርላንድ መዲነት ዳቩስ ለገብእ እድንያይ ወዐላ እቅትሳድ እግል ልሻርክ እት ለትፈናተያ ድወል አውሮበ ጀውለት ወደ ሀላ። እት ገቦይ ህዬ፣ እተ ሐልፈት ሰንበት ዐባይ ኢጣልያ እንደ አታ፣ ምስል ርኢስ ውዘራእ ኢጣልያ እብ ሕቡር ዐላ። አምሐበረ ሌጠ እንደ ኢገብእ፣ ምን ባጽዕ እስክ አዲስ አበባ ለትአቴ ገበይ ባቡር እብ ሕበር እግል ንሽቄ አተፋቅነ እት ልብል ሸርሕ ሀበ። እለን ባጽዕ ወዐሰብ ልትበህላ ለህላየ ኤረትርያ ክም ክልኤ ዕን ወወሪድ ለትርእየን ሚናት እት ገብአ፣ ለገብአ ልግበእ በዐል ስልጠት ኤረትርያ ምን ለሐምቅ ወዚር መዋሰላት ለኢሐድረ እተ መናሰበት፣ ክእነ መስል እትፋቅየት ርኢስ ግዋሬ ላተ ደውለት ብዕደት ዶል ፈርሙ ሚ በህለት ቱ? ቀደም እላ ክመ እምቤላ፣ እስያስ ፍንጌ እለን ክልኤ ደውለት ሕዱድ ኢለአትሐዜነ እንዴ ቤላ ረስሚ ሻርሕ ዐላ። ማሌ ማሌ ሸዐብ ሕዱድከ ወስያደትከ ትከየደው እንዴ ትበህላ፣ ደሀብ ለመስሎ ውላዱ ዳፍን ዲብ እንቱ፣ እተ ሐልፈት መደት ሐበት ኢከሰርነ ብሂል ህዬ እት ሚ ልትሐሰብ? ለከሳር ደአማኑ ቱ፣ ለከስረ ሸዐብ ኤረትርያ ቱ እት ኢኮን፣ እስያስ ሚ ከስረ? ምስል አቶብየ ሕዱድ ኢለአትሐዜነ ብሂል ላኪን፣ ህግየ ሰኒ ሰባቢት ተ። ሐተ ደውለት እሙር ሕዱድ ሐቆ አለበ፣ ስያደት ለበ ደውለት ተ እግል ልትበህል ህዬ ልትቀደር ገብእ? እት ደስቱር ናይለ ገብአት ትግበእ ደውለት፣ እት አወላይት ማደት ለልትወደሕ ሀላ ምን ገብእ፣ ስያደት ሕዱድ ናይለ ደውለት ተ። ኤረትርያ ላኪን፣ ላመ ልትበህል ለሀላ ደስቱር ሰበት አለበ፣ ክም ስያደተ ለተአከደት ደውለት፣ እት ብቆት ለህሌት ደውለት ተ። እብ ብዕደት ጀሀት፣ እትለ እዲነ እብ ስሜት ሰላም ለቀርሕ ሕሩባት ሑድ ኢኮን። ለአርወሐት አላፍ ሸዐብ ለአፍና ካልኣይ ሐርብ እዲነ እግል ኖሱ፣ አወላይ ሐርብ እዲነ እግል ለአትምሞ እት ለአተፈቆ ለወደው ኸጠእ ምኑ ለትበገሳ ቱ። እሊ እት ኤረትርያ ወአቶብያ ልትርኤ ለሀለ ህዬ፣ እቱ ለነዲ ሲንያርዮ መስል ሀላ። እብ ፍንቲት፣ አቶብይን እግል ኤረትርያ አዜመ እት ሐንተ ምልኮም እግል ለአትዋ ለአርኡ ለህለው አከይ መካይድ፣ ምን ገበዩ ለሻክፋ ወእት ብቆት ለከሬ ቱ። ዎሮት ምን እላ እሳት እላ ለአትቃሬሕ ለሀላ ረኢስ ውዘራእ አቶብያ አብይ አሕመድ እት ገብእ፣ ወዚር ኻርጅየት ኤረትርያ እንደ ገብአ፣ ልትሐረኩ ወለርእዩ ለሀላ አከይ መካይድ ቱ። እግል መሰል፣ ጥልያን እተ በጽሐቱ ወቅት፣ ጳጳስ ካቶሊክ ፍራንቺስኮ እግል ልዛየር ቫቲካን አተ ዐላ። እት ገበዩ ህዬ፣ ለዲብ ቫቲካን ለህሌት ኩልየት እንደ በጽሐ፣ ምስል ኦሮት አቶቢ ቀሲስ እንደ ገብአ ወዐዝ አስመዐው። ርኢስ ውዘራእ አቶብያ አብይ አሕመድ ዐሊ፣ እትላ ትፈረመት እትፋቅየት፣ ኤረትርያ ኩሉ ረአሱ ርሰአመ ይሕነ። ግለ እላ ኤረትርያ ክፋል ምኒናተ እንዴ ቤላ ረስሚ አዕለና። ለአቶቢ ቀሲስ ህግየ አበይ እንዴ ሰምዐ ኢአዝመ። ቀዳምያም እብ ሐርም ለመልጨት ምኖም ኤረትርያ እብ ሰላም እግል ትብለሰ ቀዲር ከዐጃይብ ቱ። ዝያድ እግል ትትዐወት ህዬ፣ ሕናበ እበ እንቀድረ ደዓ እንወዴ እግልከ ቤለዩ። ኤረትርያ እንዴ ትብል ዐለት፣ እት ኢትዮጵያ እግል ተአቅብል ሐቆ ገብአ ለሄራር፣ ለእግል ብዙሕ ስኒን ሸዐብ ኤረትርያ ለረአየን ዐዛብ፣ ጅርሰት፣ ሞት፣ መሸዕታር ወልጁእ፣ ሚ ከስበ ምኑ እግል ኒበል እንቀድር? ከፎ እንዴ ወዴነ ህዬ፣ መዋጥኒን ናይ ስያደተ ለተአከደት ደውለት ሕነ እግል ኒበል እንቀድር? እት ደንጎበ፣ እግል ኒበላ ለእንቀድር፣ እትለ መደት እለ፣ ሸዐብ ኤረትርያ ኩሉ ወራታቱ እንዴ አዝመ ምኑ፣ እግል ልታብዐ ለትወጅብ መርሐለት ሐሳሲት ባጽሕ ሀላ። ሐሳብ መተንስያትና፣ አምበል ሕዱድ ወርኢስ ሸርዒ ስያደት ለበ ደውለት ብነ እግል ኒበል እንቀድር እት ሐንቴ ለትብል ርእስ፣ አቡ ሙና ለአዳለዩ ናይ ዮም በርናምጅ ሞዳይ ሚቱ አክባሩ ቱ ልሰመዕ ጸንሐኩም ወዲብ እላ ታምም ሀላ። መስኡል መን ቱ? መርሐበ ብኩም ሓይሳም መተንሴት በርናምጅ መስኡል ምን ቱ? እተ ሐልፈ በርናምጃትና፣ እግል ምደት ስስ ሰነት ስጅን ማይ ስርዋ እት ሐንተ ለትብል አርእስ፣ ሰሕፍየት ወሻዕረት ይርገአለም ፍስሃ ለከትበተ ቅሰት መሰጃና፣ እት አርበዕ ክፋል እንደ ከፈልናሃ፣ ቅዱማም እግልኩም ከምሰል ዐልና ለልትፈቀድ ቱ። ሰሕፍየት ወሻዕረት ይርገአለም ፍስሃ፣ ምነ እተ ራድዮ ባና ናይ ውዛረት ተዕሊም ለዐለው ወዲብ ወሬሕ ክልኤ ሰነት 2009 ለሰጀነው ሐቴ ዐለት። ክትሊ ናይ ዮም በርናምጅ መስኡል መን ቱ? ሕኩመት ለተዕዳዌት ቱ፣ ራድዮ ሕኩመት እት ሐንተ ልብል አርእስ፣ በየነ ሰመረ እት መውቅዕ ፒን ኤሪትሪያን ለከትበዩ መውዱዕ፣ እብ ሰበት መሳጂን ኩሎም አንፋር ራድዮ ባና ናይ ውዛረት ተዕሊም ለከስስ አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ዮም 19 ፈብራይር ሰነት 2009 ሳዐት 2 ሐቆ እዝህር፣ አንፋር ራድዮ ባና ተቅይም ናይ ሰነት እግል ልግበእ ክምቱ ምን ተሐበረ ሳልሳይት አምዕል ዋዲ ዐለ። እተ አምዕል ለሀ ሽቅል እግል ልእተው ለኢዐለት እሎምመ ምን ገብእ፣ አንፋር ራድዮ እግል ልሕደሮ ሕቡራም ዐለው። ገሌሆም ነፍሶም ገብአት ሰለቶም፣ ልባስ ናይ ብርጅ ጃምድ እንደ ለብሰው መጸው። እጅትማዕ ዋዲ ለዐለ ሙዲር ዓም ምህሮ እግል ዐባዩ ወሜድያ አሰይድ ገብረዝጊ ድማም አቻቱ። እሊ ለመስል እጅትማዕ ብዲር ጋብእ ሰበት ዐለ፣ ጠምጠም ሐግላ ወኩሉ ለአዳም መሽገ ምኑ። ለእግል ልምጽኦ ሕሱባም ለዐለው አንፋር አምን ምነ ዘመኖም ሰበት ተአኸረው፣ እጅትማዕ ዋዲ ለዐለ አሰይድ ገብረዝጊ ድማም፣ አስክ ህቶም መጽኦ፣ ክል ነፈር ክእብ ሰበት ሽቅሉ እግል ልሽረሕ እሉ እተ እጅትማዕ ሰኣላት አንበተ። ዎሮት ምን አንፋር ራድዮ ባና፣ ምነ እጅትማዕ እንደ መሽገ እንደ ሐድገዮም ክም ፈግረ፣ እሊ ኢኮን መካትብ ሬድዮ ባና እብ ዐሳክር ክርዱን እት እንቱ ጸንሐዩ። ለመካትብ ራድዮ ባና ክርዱናም ለዐለው ዐሳክር፣ እግለ ፈግር ለዐለ ነፈር ራድዮ ባና እተ ዶሉ ሐተ ኢቤለው፣ እብ ሰላመቱ ፈግረ ምኖም። ሐረ ላኪን ሐከኩም ወርህ ጸበጠ ወሰጀነ። እተ አምዕል ለሀ እት ሐረት ሬድዮ ባና እብ ለትፈናተ አስባብ ማጽአም ለዐለውመ እንዴ ኢተርፎ፣ ምስል አንፋር ራድዮ ባና እንዴ ሐየበዎም፣ ምስል ዲብ መኪነት ዐባይ ወደዎም ወስጅን ዐዲ አበይቶ አብጽሐዎም። ምን ውዛረት ሐርስ እብ ሽቅል እት ራድዮ ባና ማጽአም ለዐለው ሰለስ ነፈር ሐሬ ሚሴ ጠለቀዎም እት ኢኮን፣ ሰልፍ እት ሰጀነው። እተ አምዕል ለሀ ለዐለት ከሸት አስክ ስጅን እት አርበዕ አካነት ዐለት። ለሰበብ ሬድዮ ባና ዐላት ኢኮን፣ ምስሉ ዕላቀት ቦም ለትበህለው አንፋር ምን መፈወድየት ርያደት፣ ውዛረት እዕላም ወውዛረት ድፋዕ ከሸት ለስጅን ዐሬት እቦም። አናት ሬድዮ ባና ረስሚ ሙወዘፍ ይዐልኮ፣ ሽቅልዬ ብዕድ ቱ። ላኪን ኬትባይ ሰበት ገብአኮ፣ ዲብ ሬድዮ እብ ምህነቼ እሻርክ ዐልኮ። ሰልፍ ምስል ከረ ኢስሐቅ አብርሃም ድራማታት ሸቄነ። እሊ ህዬ ለዲብ ውዛረት እዕላም እብ አንፋር እሙራም ብሑት ለዐለ ሽቅል ዲብ ሬድዮ ባና ሰበት ረከብናሁ፣ እግልና መቅደረትና ለእንፈርግ ወለእንቀይም እቱ ራድዮ ጋብእ እግልና ዐለ። ሰሩ ክቱብና እት መካትብ ሬድዮ ባና እንደ ገብአና እንከትቡ ሰበት ዐልና፣ ለመካትብ ክም ናይና ወለአንፋር ራድዮመ ሕነ ወህቶም ሰኒ ተአመርነ ወታሌነ። ራድዮ ባና ክማ መክተብዬ እተ ዲቡ እፈግር ዐልኮ። ስድፈት ለአምዕል እንደ ተሓሸለወ ጌሰው፣ አና ቀደም ከም አምዕል ሕሙም ዐልኮ ወእብሊ ኢመጸኮ። ምሴ ምን ዋልዴኖም አቃርቦም ወፈተቾም ብዝሓም እንደ እተሰለው፣ ዮም ምስል ዐልኩም ገብእ? ርኢሆም እንተ? እንደ ቤለው ልሰአሉኒ አምሰው። እብሊ ህዬ ራድዮ ባና ወአንፋራ ደሐን ክምሰል ይህለው አመርኮም። ኩሎም አንፋር ራድዮ ባና ስጁናም ሰበት ህለው፣ እሙር ኢኮን እንዴ እቤ ዲብ ርሕዬ ሰበት ፈርሀኮ፣ አምዔላት ለአወል ምን ቤት ኢፈገርኮ። ሐረ ላኪን፣ ክሳርዬ እግል ሕዜ ላዝም እግል እፍገር ብዬ እቤ ወፈገርኮ። አዳም ብዞሕ ለእለቡ ሸዋሬዕ እቡ ዲብ እገይስ ሽቅልዬ አንበትኮ። ሐቴ አምዕል እት ባካት ባር ትብለጽ ክም በጽሐኮ፣ እት ተለፍዝዮን ኤረትርያ ዘይ ዐስከሪ እንደ ላብሳ በርናምጅ ዋልተ ለለአዳሌ ዘርኢት ወልደየሱስ ለልትበሀል ሰሐፊ ስድፈት ተሓበሬኒ። ሰላም እንዴ ኢልብለኒ ህዬ፣ በየነ ሰመሬ፣ እንተ ኢሰጀንከ? እት ልብል ሰአሌኒ። እባዬ፣ መዕነት ለአለቦም በርናምጃት፣ መዕነት ለአለቦም ሰሐፊይን ለአዳሉ እቤ እብ ልብዬ። እተ ህግያሁ እንዴ ኢበልስ እሉ ሐደግኩሁ ወስጋደት ሐዝሐዝ ማጤኮ። ለፈርሀት እት ህሌት እቼ ሐቆ ወሬሕ እት ባካት ሄል ሰብተምበር እት ሽቁል እንዴ እገይስ፣ ብርሃነ መሓሪ ለልትበሀል መሀንድስ ሶት ሬድዮ ባና ትከበቴኒ። ክልኢትና ምን ዐቲት ደንገጽና። ብርሃኔ ምን ጠቢዐቱ እንደ ፈርሀካ ለኢትቀርቡ ወእንደ አቤካ ለኢትረይሙ ቱ። እት ሬድዮ ባና ሰጅል እግልና ለዐለ ተክኒሻን ህቱ ቱ። እኪት ርኢ ምኑ ይአና፣ ላኪን እብ ኖሼ እፈርህ ዐልኮ። ክመ ብዝሓም በደል ስሜቼ እብ ስሜት አቡዬ እግል ልላከውኒ ለቀልል እሎም፣ ህቱመ፣ አሃ ሰመሬ፣ ደሐንከ ምኖም? ክም ቤሌኒ፣ ፈርሀቼ ዝያድ ዜደት ወእግል እሽረሕ እሉ ይሐዜኮ። ምነ ሰኣሉ ገበይ ፈጊር እት ሐዜ፣ እንተ ህዬ ደሐንከ? እንዴ እቤ ክምሰል ሰአልኩሁ፣ አነ ተአትሐዜነ እንዴ ቤለው አትረፈውኒ፣ በክት ወዴኮ ቤሌኒ። ክልኢትና አድሕድ ፋርሃም ወዱዩጋም ሰበት ዐልነ፣ እብ ሸፋግ ክል ምኒነ ክብ ገበዩ ጌሰ። ሐረ ላኪን፣ ሕኩመት ሰሐፊይን እንዴ ሳጀነት፣ ራድዮሀ ደብአት እንዴ ትበሀለት፣ እት ሀደጊት እግል ኢልግብኦ እንዴ ቤለው፣ ብርሃኔ ቀደም እለ ለትቀደመ በርናምጃት እሉ ቀድም ዐለ፣ ወእለ አድሐነቱ ሰምዐኮ። ምስሉ ለዐለት መሀንድሰት ሶት አለም ላኪን ሰጀነት ወሐሬ ዐምሳት ሰበት ዐለት ሐቆ ከም ተዐብ አፍገረወ። ብርሃኔ ህዬ እግል ከም ሳምን ናይ ብዲር ስጁል ለዐለ በርናምጃት እንዴ ዳግም እግለ ራድዮ አሽቀዩ። እሊ ሽቅል እሊ ህዬ እግል ሰሐፊይን ሰጀነው ለልብል አክባራት እሉ እግል ለአትሐሱ ለትሐበካ ቱ። እሊ ራድዮ ተዕሊም እት መደት ሕኩመት ደርግ ውዛረት ተዕሊም ለትአንበተ እት ገብእ፣ ምህሮ ዓፍየት ወእጅትማዕየት ለከስስ በርናምጃት ተአንበተ እቱ፣ ወእግል ዐባዪ ቅዌት ለኢአብደው እሎም እግል ለአድርስ አንበተ። ለራድዮ ለአነብት እት ሀላ፣ ክም ከረ መምህር ዳይኖም፣ መምህር ተስፋ ልደት ወመምህር ካሕሳይ ለልትበህሎ ወብዕዳም ሐቆ ሕርየት አስክ አቶብያ ለአቅበለው ውላድ ትግራይ ሰልፍ ምስል አንበተው። ምን ልትአሰስ ሕርየቱ ለዐለና ራድዮ ሰበት ዐለ ህዬ፣ እተ መደት ለሀ ምኑዕ ለዐለ ሙሲቃት ከረ ሳሚ ብርሃኔ እት መእተይ በርናምጃቱ ሰበት ናፈዐ እቡ፣ ሕርየት ለዐለት እሉ ራድዮ ዐለ እግል ኒበል እንቀድር። ነኣይሽ ዲብ ህሌና፣ ለመደት ለሀ እብ ገበይ እሊ ራድዮ ምህሮ እግል ዐባዪ እግላ እት ሸዐብ ተውዕየት ወዱ ለዐለው ሔልየት ከረ በረኸት መንግስተአብ፣ ዑስማን ዐብደርሒም፣ ጸሀይቱ በራኺ ወብዕዳም ልትቀደም እቱ ሰበት ዐለ፣ እሊ ሕላይ እግል ንስመዕ እንዴ እንቤ እንፈትሖ ዐልነ። አማን ተሐይስ፣ እተ መደት ለሀ እት ራድዮ ምህሮ እግል ዐባዪ ሸቁ ለዐለው ሙደርሲን ቶም እት ኢኮን ሰሐፊይን ይዐለው፣ ወእብሊ አግቡይ ተቅዲሞም ብዞሕ ለለዐጅብ ይዐለ። ራድዮ ምህሮ እግል ዐባዪ፣ ክምሰል ራድዮ ሰኒ ማስያም ናይ አስመረ፣ ለዲብ ሰውረት ተውዕየት ልወዴ ዐለ እንዴ ኢገብእ፣ ሐልየት ከረ ዑስማን ዐብደርሒም፣ በረኸት መንግስተአብ ወተበሪህ እግል ሸዐብ ተውዕየት ለለሀይብ ሐልየት ቀድም ዐለ። እሊ ራድዮ፣ ሕኩመት ደርጊ ተውዕየት ስያሰት እግል ለሀብ ተሐዜ ምንመ ዐለት፣ እብ ሒለት ናይ ስያሰት ልትቀደም ሰበት ኢትቤ፣ እብለ ሕርየቱ እንዴ ለአተላሌ፣ ሐቴ አምዕል እንዴ ኢልትደበእ፣ ሕርየት መጸት ወሕኩመት ደርጊ እግል ኖሰ ምክራየ አትቀዌት፣ ወኤረትርይን ኖሶም አስተለመዉ። ሓይሳም መተንስየት በርናምጅ መስኡል ምን ቱ? ሕኩመት ለተዐደወየቱ ራድዮ ሕኩመት እት ሐንቴ ለትብል አርእስ፣ በየነ ሰመሬ እት መውቅዕ ፔን ኤረትርያ ለከትበዩ መውዱዕ፣ እብ ሰበት መሰጃን ኩሎም ሰሐፊይን ሬድዮ ባና፣ አወላይ ክፋል ዲብ እለ ተማም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ወእብሊ እግል ዮም እዱልያሙ ለዐልና በርናምጅ መስኡል ምን ቱ እንዴ አትማምና፣ ንሳረሕ ምንኩም። የህሌ ቤሉኒ ንሰአልኮ ግልና ይቀደርኮ ግል አስብር ሐቆሪኪ ምን አፍያት። ዳገማ፣ እግል አካን ዳገማ። ይትበላዕ ለሻማ፣ ተሓበራት ጸማይ፣ ብታና ከሬማት ቤለ ምእታይ፣ እላማት ሐልፍ ዳግማ ወስራይ። አዜ ዲብ በርናምጅ ሕበር ወሮ እግል ንትዐዴ ቱ፣ ሓይሳም መተንስየት ክርን ሰእዮብ። ወጠን ክሩይ ዕዳጋ። ሰላም መጽአት ቤለው ወጠን እንደ ልትዘቤ፣ ከባቢረ ልትዘበጥ ወጅባነ ልተኬ፣ ነብራሀ ትትበላዕ መሪሰተ ትሰቴ፣ ዱበ ወለ አከይድስ አክልአተን ልተኬ፣ እግል አማን ለአበሽላ ተአሎብጥ ወትበኬ፣ ወርደት ህሌት ትትናጨጭ ቀዳሚተ እንደ ኢትሐኬ፣ ወጠን ክሩይ ዕዳጋ ምንቱ ቱ ለለአቤ። ወጠን ራክብ ምን ረቢ ደሀብ ልግበእ ወቀሰብ፣ ከደን ገርበ አርዛቁ ሚነት ባጼዕ ወዐሰብ። ራክብ እቱ እንቱ ሐግለ ረአስማል ዐለ ወመክሰብ፣ አየ ሀለ ለአምዋል ለምልያራት ልትሐሰብ። ስብኡ ሖጸ ደቅቅ ወዲብ ሰፍረ ልትቀሰብ፣ በዐል ጸሩ ሰናቡ አስል ኢኮን ወነሰብ፣ ዲብ እንርእዮ ገርበ ዐይብ ኢኮን ወሐሰብ። አቤ ሰላም እበየ ረክበየ ወጠን ክሩይ ዕዳጋ፣ እለ ሰላም ኢኮኒ ሰላም ብላዕ ስጋካ፣ ወከፎ ሰላም ገብእ ሐቆ ኢቀስነት ግራካ፣ ወምን ሰላም ወደየ እብ በረ ወአሽዋካ። ሰላም ዓይረት ይህሌት በዴት እተ ገዳዳ፣ ትታከ ህሌት እምብሩድ አስክ ፈግሮ ውላዳ፣ እለ ሰላም ኢኮኒ ሰላም፣ እለ ሰላም ኢኮኒ ብቱክ ልግበእ ስጋዳ፣ ሐጪር ልግበእ ሕሳላ ወኢተአክምሙ ምራዳ፣ ረቢ ቤለ ምን ገብእ ኢተአበጽሕ ለአቅራዳ። እለ ሰላም ኢኮኒ ሰላም ስተ ፍጃን ቡን፣ ሰላም ገብአት ምን ገብእ ኢፈግር እተ ለስጁን፣ ሰኖታት ለዋዲ ሐንተ እርድ ለድፉን፣ ሕርየቱ እግል ልርከብ ብሩድ ሊበል ወሕፉን፣ እግል ልቀርጥጥ ክም ሰብኡ ማሼለ ሕጄሪ ወዕፉን፣ ሰላም መጽአት ምን ገብእ ተሐርሱ እግል ቅሱን፣ ሰላም ኩሉ ለአምራ ጣፍፍ ልግበእ ወመጅኑን፣ ሰላም ህሌት ምን ገብእ ዐቦት ልትረአ ወፍኑን። አቤ ሚ ህሌት እነ ገብእ ወጠን ሐቆ ዘባ፣ ማልነ ወለ ዳርና ዲብ እንርእዮ ገርባ። በዲር ወድለ ትግራይ ወዘ አምሐራይ ሸባ፣ የሀው ኤሪትርያ ሚ ቱ ገብእ ዘንባ፣ ደለ ዐጀ ቤለ ለእርድ እቱ ጸባ። እለ ናይኪ ኤሩ ምኮሕ ልጀርባ፣ ደለ ምንኪ ገብአ ኩሉ ሕበር ተዕባ። ዐመልኪ ቱ ገብእ ወዘል ሕሳብ ቀርባ፣ ወለ ዐመልና ቱ ለሞረ ዐዛብ ጸርባ። እንደ ንትከለለ ለዐድ ገድም ገርበት፣ ወለ ሰብለ አማነ አስክ ከደን ሀርበት፣ ንኡሽ ጠለቀያው ሻይብ በዐለ ረክበት፣ ምን ዮም ሕርየተ ምዶል እንደ ሰክበት፣ ባል ዐድ ያይራየ ወጋሻይ ትከበተት፣ ሕርየት ምን ዐድነ ሑድ በ ምን ሸተተት፣ ቅሩብመ ምን ተህሌ እግል ትምጸእ ኢሰተተት። እደይ ካራ እተ ገድም ኤረትርያ ይሀው ትዘበ ህሌት፣ ምንቱ ለአተክርየ ዐወል ቃለ ሐዜት ልቡ ኢንዐርያ፣ በዐል አማነ ሐግለ ትረፈዐ ወከርያ፣ ሰእለንየቱ ሳፍየት ምን ልቡ ለፈትያ፣ ምነ ዝሕረት ኖሰ ደሀብ ለሰርግያ፣ ሰላም ወመስኩበት ሽፍረ ለለአትያ፣ ትምኔት እግል ሖጻ ሰኔት ምን ለአብያ። ከገድም ኤረትርያ ረቢ ልሰልመኪ፣ ክመ ጭንቡይ ለሀላ ልግመል ለሽፍርኪ። አንስ ወለ ተብዐት ሞተው እጀላኪ፣ እኪት እንደ ሐልፈት ሰኔት ለአዳግመትኪ፣ ሰላም ወለርሀየት ትግበእ ዕላመትኪ። እብ ረኪት ኢትዘበይ እንቲ ቃልየት እንቲ፣ እብ ደም ማጽአት እንቲ ግምሽ ይምሰለኪ። እዜመ ዳምነ ሀላ ልቡ እንሰርጌኪ፣ ንኡሽ ወለ ዐቢ በጥር እግል ሕጌኪ። አቤ ሐቴ አምዕል ሀሌት ገምል ለሽፍርኪ። እት ካልኣይ ክፋል ያሬት ግብእነ ምን ነሓኬ፣ ስርጉል እብ ሓለት ዐድ ገብሬስ ሹቁል ዲብ እንቱ፣ ወእሎም ኩሎም ውላድ ገብሬስ አየ ጌሰው? አቡሆም ርፍዐቱ ሓምድ ሌጠ ገንሐት፣ ወሓምድ ሓለቱ እለ እግል ኖሱ እንዴ ልትሓባዕ፣ ከፎ አዳም እግሉ ገብእ እት ልብል፣ አቡየ ገብሬስ ሕክም ጥልያን እንዴ ፈቅደ ሕላየት ክም ሐላ፣ ወሐቆ እለ ሓምድ እግል አቡሁ እሊ ጋሻይ ኬትባይ ተእሪክ ቱ፣ ወአዜ ተእሪክ ለሐዜ ሀላ ክም ቤለዩ፣ ወስርጉል እብ ሰበት ቆም ሩም እግል ልዳግም እሉ ክም ጠልበ ምኑ፣ ወአቡየ ገብሬስ ቆም ሩም ሚ ገብአው እንዴ ቤላ ክምሰል ሰአለዮም ሳምዓም ዐልነ። ዮም ህዬ ሳልሳይ ክፋል ቅሰት ያሬት ግብእነ ምን ነሓኬ ልተላሌ። ያሬት ግብእነ ምን ነሓኬ። እት ታሪክ አማን ለተንከበት ቅሰት። እዘኑ ለከብደ ምኑ ነፈር እግል ሚ ቱ እንደ ወቀለ ልትሃጌ? ኩሉ ለአዳም ክምሰሉ ምሽክለት ናይ ሰሜዕ ለቡ መስሉ ቱ። መለእሉ ለእፈግር ሀለ ሀገጊት መራቀበት ለሐግል። ኩሉ ረእሱ ኢልትፈሀምኒ። ሐጅሞም ብጥረቶም ወብዕድ ግዝፎም አከለ ዐላ ልትበህል እቤሉ እግል አቡየ ገብሬስ አናማ እብ ክርን ውቅል። አክል ዮም ዐለው እግል እበለከ። አፈት ረበነ ዐለው ልትበህል ወልዬ። እሊ ወደግሩም ልትበህል ኢተአምሩ። ምኑ ዎሮት ምን ሰብ ሩም ማይ እግል ልግለል ዶል ለሐዜ፣ እግሩ ለሐቴ ዲበ መዐደይ ለዎሮት ወለ ካልአይት እግሩ ዲበ መዐደይ ለካልአይ ወድየ ዐለ ልትበህል ቤለ። ወለ ክልኤ እዴሁ እብ ሒለት መደየን እግልዬ እግል ለአፍህም። መቅበረት ሩም ለዲብ ደበሽ ህሌት ርኢሃ እንተ? እክል እለ ቤት ለዲበ ህሌነ ገብእ፣ ለኦሮት ቀብር ለናዮም፣ እብ ድግም ዎሮት ምን ቆም ሩም፣ ምን ረአስ ደብር እንደ አንጠጠ እግል ሰልሲትነ እብ ሐቴ እዴሁ ወህረሴነ ልትበህል፣ ምን ክትር መተራዶም ቤለ፣ እበ እት አካነን ለይዐለየ አንይባቱ እግል ልስሐቅ ዲብ ለሐዜ። ለህሌነ ዲቡ ድጌ እብ ኩሉ እንክራቱ እብ ደብር ለትከለላቱ። ለዐበ ደብርመ እትለ መንጠቀት እለ ሀለ። ወክመ ስሜቱ ተሐብራ ለትወቀለ ደብር እተ ባካት ህቱ ቱ። እት ረአስ ደብር እንዴ እንቱ፣ እብ እዴሁ ለለአነጥጥ ክልቀት እንዴ እቤ ሰኒ ትፈከርኮ። እግል አትዋይኑ ምን እቤ ህላለ ከርዐተኒ። ድግም እብ ቆም ሩም እግል ሰልፍ ኢኮን እሰምዕ ለህሌኮ። ነኣይሽ እት ህሌና እብ ሰበት እሎም ፈነው ለልትበህሎ ቆም ሩም ብዙሕ አድጋማት ደገመ እግልነ ወሰምዐነ። እት ደዋይሕ ናይለ ድጌ እብ ስሜቶም ለልትሰመ አካናት ወተረፍ ሀላ። እብ ፍንቲት እብ ባካት መቅበረት ቆም ሩም ዶል ሐልፍ ሐተ መሰለት አትዋይን። እሊ ቀብር ምንዲ ነሐንፍሉ ከፎ ወጸንሐ ገብእ እንዴ እቤ ክል ዶል ሐስብ። እብ ለመድ ምጅተማዕነ ላኪን መቅበረት በህለት ጀምዐ ኢኮን እግል ትሕፈራ፣ እብ ስምጣመ እግል ትሕለፍ ወእብ እዴከ እግል ተአሽርተ መረ ስዱድ ቱ። ነኣይሽ ዲብ ህሌና እብ ስምጥ ጀምዐ ዶል ነሐልፍ ወእብ እዴነ አስከ ዶል ነሐብር፣ ለዐስር ጭብዕትነ እብ ሐት ሐቴ እነክሸን ነበርነ ወክም ዔብ ለወዴነ መረ ንትአሰፍ። ሐበሮት አስክ መቅበረት ዔብ ሐቆ ገብአ፣ ከፎ እንዴ ወዴከ ቀብር እሎም ፍንቱያም ላቶም ክልቀት እግል ትሕፈር ኩሉ ረእሱ ኢትገብእ። እግል አቡየ ገብሬስ ለብዕድ ኩሉ እንዴ አዛምነ ምኑ፣ እንዴ ቆም ሩም ከፎ ፈነው ሌጠ ዳግም እግልዬ እቤሉ እብ ክርን ውቅል እግል ልስመዐኒ እንዴ እቤ። ቆም ሩም እብ መድሐር በደው ጣይ አቡከ፣ ቤለ አቡየ ገብሬስ ዜመ እት ልስሐቅ ወአስክ ሓምድ ወልዱ እንዴ ልትወለብ። አነ እለ ዜተ እግል እትአከድ ብዬ። እብ መድሐር በደው ምእም መርገም እቤሉ እግል አቡየ ገብሬስ። ዲብ ምጅተመዕነ ለገብአ ልግበእ ነፈር እብ ዳዕወ መድሐር ቱ ለልትበገስ። ዶል ሐርስ እት ንዋይ ለልትፈረር ወእግል ሕጻይ ሁዳይ ለገይስ ኩሉ መድሐር ወድዐ ምን ዐባዪ እግል ልንሰእ ላዝም ቱ። እግል ልድሐሮ እንዴ ቤለው ለገብአት ሰኔት ለወዱ፣ ምን መርገም እንዴ ፈርሀውመ ወምን ብዙሕ ሓጃት ለልትገሰውመ ህለው። መድሐር ወመርገም ዲብ ሐያት ምጅተመዕነ አካን ዐባይ ጻብጣት ተን። ዶል ቤለ አቡየ ገብሬስ፣ ከቆም ሩም እብ ከፎ ቱ እብ መድሐር ፈነው፣ ምን ኩሉ ለአምሩ ብዙሕ አድጋማት እለ ሳምዐ ይአነ፣ ምንደ ሰምዐኮሀ በዴት ምዬ። እት ተፍኪር ብዙሕ ትሸመምኮ። ከእብ መድሐር ከፎ፣ መድሐር ተአበዴ እንዴ እቤሉ እግል አቡየ ገብሬስ ሰኒ አጽበጥኮሁታ ወበሊሱ ትታኬኮ። አቤ እብ መድሐር ላኪን ሕርያኖም ቱ። ቆም ሩም ረቢ ክም አቅደበው እግል ለአብድዮም ሐዛ ወእብሊ ሕርያን ሀበዮም። እብ መርገም አብዴክም ምን መድሐር እንዴ ቤላ ክም አትሐረዮም፣ ምን መርገም ላተ መድሐር ተሐይሰነ ቤለው ከመድሐር ሐረው እንዴ ቤላ አቡየ ገብሬስ ስሕቅ ወደ። ወሐሬ እንዴ እቤ ሰኣል አትሐደስኮ ዲቡ ወበሊስ እብ አኖካይ ትታኬኮ። ረቢ እባሁ ደሐረዮም፣ አንስኩም ውላድ ታብዕን ልውለድ ወንዋይኩም አንሳት ክም ቤለዮም ቆም ሩም ገላይ ለዐለው። እለ ላተ ሰኒ መድሐር ሰኔት ተ እንዴ ቤለው እብ ፈርሐት ከበተወ። ክመ ለኢቀዌከ ሰብ ዐድነ እንዴ ልድሕሮ ውላድ ታብዕን ወእግል አንሳት ልብሎ እብ ፍንቲት እግል መርዓውዮታት። ወታብዕት ምን ለሀሌ ሬፍዓይካ ቱ ወምን መይት ዋርሳይካ ወንዋይመ አንሳት ሐቆ ወልዳቱ ለበዝሕ እት ልብል ሸከሙ ጣሰሰ። ክለ መድሐር እለ ከፎ መርገም ገብአት እሎም እቤሉ፣ ለዲብ ቆም ሩም ለጀሬት ፍህመቼ ዲብ እንተ ዝያድ እግል ልዳግም እግልዬ እንዴ እቤ። ጽናሕ ጽናሕ፣ አከል ሰኒ፣ ቆም ሩም ሐቆ መደት ረያም ኩሎም ሰብ ታብዕን ገብአው፣ ወለልሀድወ አንስ ሐግለው። ወንዋዮምመ ኩሉ አንሳት ገብአ ወታብዐት ተሐገለ። ወለ መድሐር እላተ መርገም ገብአት እሎም ከበደው እንዴ ቤለ፣ ሐረ ቆም ሩም ባድያም ምን ኢገብኦ ምስሎም ዲብ እሊ አርድ አዳም ብዕድ ወኢነብረ ልትበህል። ክልቀት ናዮም ፍንቲት ዐለት ቤለ አቡየ ገብሬስ እንዴ ለአስተንትን። ወእብላሁ አቡየ ገብሬስ ድግሙ እንዴ ለአተላሌ፣ ቆም ሩም እብ ሐርብመ ፋንያም ቶም። ምስል እሊመ ዕልብ ለአምሮ ይዐለው ልትበህል። እት ሐርብ ከም ነፈር ክም ሞተው ምኖም እግል ለአምሮ ህዬ ዎሮት በሰር ዐለ እሎም። ለእተ ሐርብ ሻርኮ እተ ቀዐረት ዲብ ረአስ እበነት ዐባይ ክል ምኖም ከእበነት አክል መወቀሪት ከሬ ወገይስ ዐለ። ምን ሐርብ ክም አቅበለው፣ ለእብ ሰላሞም መጽኦም ለህለው ክል ምኖም ክእበነቱ ነሲ። ለተርፋይ ህዬ እብ ናይለ እተ ሐርብ ለሞተው ገብእ። ከላ ማይታም እብሊ በሰር እሊ ለአሙሮም ዐለው። እብ ለሞተው ለልትበህል እበን አስክ አዜ ዲብ ረአስለ ደብር ክሙር ሀላ። አዜመ እብ ለመድ ብጥረቱ ረያም ለገብአት ነፈር ሮማይ ለትበህል ኢሰምዐከ? እሊ ቆም ሩም እግል ልውሰፎ እቡ እንዴ ትበህላ ቱ ሮማይ እንዴ ቤለው ለአተባቁሩ። እሊ ቱ ለእግሉ እግል ትክተብ ተሐዜ ህሌከ? እንዴ ቤለ አቡየ ገብሬስ ሰአሌኒ። አይወ እሊ ቱ። እብ ፍንቲት ቅሰት ፈነ ቆም ሩም አምረ ይዐልኮ፣ እለ እግል አምር እንዴ እቤቱ ክም እቤሉ፣ በይ ጣይ አቡካቱ። በደል ናይ ቆም ሩም ወቀደሞም ወግረሆም ዐለት ከትብ፣ ግብእነ ምን ተሓከው ሔሰ ገብእ፣ አፎ ግብእነ ኢነሓኬ? ሕናመ ፈኔነ ማሚ፣ ምን ቆም ሩም ምን ፍንቲት ብነ? ለፍንቲት ለናይነ ወለናዮም፣ ህቶም ለዲብ ደንጎበ ተርፈው፣ አቅብሮም ኖሶም ሐፍረዉ፣ ከአጀሎም ዲብ ሕፍረት ቀብር ጸንሐው ልትበህል። ሕነ ላኪን ዲብነ ለዔብ ተ። አዳም እንዴ ኢመይት፣ ሕፍረት ኢትሐፈር እሉ ወኖሱ ሕፍረት ቀብሩ ኢልሐፍር። ሕነ ምን ቆም ሩም ለተአከ ጻብጣትነ ህሌት ማሚ እንዴ ቤላ፣ ረእሱ ተሐት አድነነ ወዲብ ተፍኪር ሸመመ። ሓይሳም መተንስያትነ። ያሬት ግብእነ ነሓኬ እት ሐንቴ ለትብል አርእስ ለዳሌት ሐጫር ቅሰት ሳልሳይ ክፋል ቱ ልልሰመ ጸንሐኩም። ራብዓይ ወናይ ደንጎበ ክፋል ተትመጽእ ሳምን እግል ልትቀደም እግልኩም ቱ። ክርን ሰእዮብ።